በስመ አብ ወወልድ ወመንፈስ ቅዱስ አሐዱ አምላክ። የተከበራችሁ የግዕዝ ተማሪዎቻችን እንዴት ቆያችሁ? አሁን የምናየው ደግሞ ኵሉ ሠራዊተ ሰማያትን አይተናል። ቀጥለን ተነበዩ ላዕሌኪ የሚለውን አይተናል። አሁን ደግሞ አንቲ ዘእምደመናት ነው የምናየው፣ ሶስተኛ ላይ ያለው ማለት ነው። ሺ፣ ቂ፣ ፍ እና ይን ስታዩ ሰያፍ፣ ተጣይ፣ ተነሽና ወዳቂ መሆናቸውን እንዳትረሱ። ኪሩቤልና ጸለየ ጠንከር ያለ ድምፅ ይጠቀማሉ። አሐዱና ማርያም ደግሞ ላላ ያለ ድምፅ ይጠቀማሉ ማለት ነው። ቀጥታ ወደ ትምህርቱ። አንቲ ዘበአማን ደመና እንተ አስተርአይኪ ለነ ማየ ዝናም ትእምርተ ዋሕዱ ረሰየኪ አብ መንፈስ ቅዱስ ኀደረ ላዕሌኪ ወኃይለ ልዑል ጸለለኪ ኦ ማርያም አማን ወለድኪ ቃለ ወልደ አብ ዘይነብር ለዓለም መጽአ ወአድኀነነ እምኃጢአት። ዐቢይ ዐቢይ ውእቱ ክብር ዘተውህበ ለከ ኦ ገብርኤል መልአክ ዜናዊ ፍሡሐ ገጽ ሰበከ ለነ ልደተ እግዚእ ዘመጽአ ኀቤነ ወአብሰርካ ለማርያም ድንግል ዘእንበለ ርስሐት ወትቤላ ተፈሥሒ ኦ ምልእተ ጸጋ እግዚአብሔር ምስሌኪ ሰአሊ ለነ ቅድስት። እዚህ መጨረሻው ላይ space ስለሌለው ሰ እና ለ ቅ ብለነዋል። ሰአሊ ለነ ቅድስት ማለት ነው። ይቆየን።